ປູຊາຮ່ວມນັກເມືອງເກົາຫຼີໃຕ້ ພ້ອມບວກ ພ້ອມລຸຍໃຊ້ການທະຫານແທນການທູດ ເພື່ອຊິບຸກປະເທດກຳປູຊາເນາະ. ເຮົາມາເບິ່ງຄລິບນີ້ ເຮົາມາເບິ່ງຕິດຕາມໄປນຳກັນພີ່ນ້ອງເນາະ. ກະກາບສະບາຍດີ ສະຫວັດດີຄັບ ພໍ່ແມ່ພີ່ນ້ອງທຸກຄົນ. ມື້ນີ້ເຮົາຊິມາຄຸຍເລື່ອງປະເດັນຮ້ອນໆທີ່ປະເທດກຳປູຊາເນາະພີ່ນ້ອງ ທີ່ລ່າສຸດກະຄືເລື່ອງເກົ່າບໍ່ທັນວາຍ ເລື່ອງໃໝ່ກະແຊກເຂົ້າມາ ຄືເພິ່ນວ່າລະ ທີ່ມີບັນຫາເລື່ອງຕະເຂັບຊາຍແດນຍັງບໍ່ພໍ ກະຍັງມີບັນຫາເລື່ອງນັກທ່ອງທ່ຽວ ເລື່ອງນັກສະແກມເມີ ຫຼືວ່າພວກກຸ່ມຄອລເຊັນເຕີທີ່ມາປັກຫຼັກສ້າງຖານຢູ່ໃນປະເທດກຳປູຊາເນາະ ທີ່ທາງການກຳປູຊາໃຫ້ຄວາມສະດວກ ກໍຊິວ່າກໍໄດ້ ເໝືອນກັບລ້ຽງໂຈນຢູ່ໃນບ້ານເນາະ. ລ່າສຸດທີ່ວ່າມີປະເດັນຮ້ອນໆ ກໍຄືຈາກເກົາຫຼີໃຕ້ ກໍຄືມີໜຸ່ມຊາວເກົາຫຼີໃຕ້ ນັກສຶກສາຊາວເກົາຫຼີໃຕ້ທີ່ເຂົາມາພັກອາໄສຢູ່ໃນປະເທດກຳປູຊາ ມາພັກຜ່ອນ ແຕ່ຖືກນັກຕົ້ມຕຸນ ພວກນັກສະແກມເມີຂອງ ທີ່ບໍ່ຮູ້ວ່າເປັນຊາວກຳປູຊາ ຫຼື ຊາວຂອງປະເທດໃດເນາະ ທີ່ວ່າມາຕັ້ງຫຼັກປັກຖານຢູ່ໃນປະເທດກຳປູຊາລະ ໄດ້ລັກພາຕົວນັກທ່ອງທ່ຽວຊາວເກົາຫຼີຄົນນີ້ເນາະ ນັກສຶກສາຄົນເນີ້ຍ ໄປລຽກຄ່າໄຖ່ ແລ້ວກໍທໍລະມານຈົນເສຍຊີວິດໃນເວລາຕໍ່ມາເນາະພີ່ນ້ອງ. ກໍຄືຊາວເກົາຫຼີກໍຄືໃຫ້ຄວາມສົນໃຈແຮງ ເພາະວ່າປະເດັນເລື່ອງນັກທ່ອງທ່ຽວຊາວເກົາຫຼີທີ່ມີບັນຫາຢູ່ໃນປະເທດກຳປູຊານີ້ກໍຄືຫຼາຍ ແຕ່ລະປີມັນມີແບບວ່າຄະດີຂຶ້ນມາ ເພີ່ມຂຶ້ນມາເລື້ອຍໆ ເພີ່ມຂຶ້ນມາເລື້ອຍໆ. ຍ້ອນຫຍັງ? ຍ້ອນວ່າປ່ອຍປະລະເລີຍ ທາງການກຳປູຊາເນີ້ຍບໍ່ຄ່ອຍແບບມາສົນໃຈແບບຈິງໆຈັງໆ ບໍ່ຄ່ອຍປາບປາມຈິງໆຈັງໆ ເໝືອນກັບລ້ຽງໂຈນຢູ່ໃນບ້ານ ແລ້ວກະພອຍໄດ້ຜົນປະໂຫຍດໄປໃນຕົວ. ພໍນັກທ່ອງທ່ຽວມາ ພວກນີ້ ພວກນັກສະແກມເມີ ພວກນັກຕົ້ມຕຸນ ພວກຄອລເຊັນເຕີເນີ້ຍ ເຂົາກໍມາລັກພາຕົວໄປ ລັກພາຕົວນັກທ່ອງທ່ຽວເນີ້ຍ ບໍ່ວ່າຈະປະເທດມັນຫຼາຍໆຊາດນະ ແຕ່ວ່າຫຼັກໆຄືປະເທດເກົາຫຼີ ມັນອາດຈະເປັນປະເທດທີ່ແບບມີເງິນ ຫຼືວ່າພໍເຮັດແລ້ວໄດ້ເງິນ ເໝືອນກັບພໍລັກພາຕົວໄປລຽກຄ່າໄຖ່ກໍໄດ້ນະ. ຈາກຄະດີນ້ອຍໆ ຄະດີບໍ່ມີກີ່ເຄສ ພີ່ນ້ອງ 2-3 ປີນີ້ຈົນຂຶ້ນມາເປັນ 300 ກວ່າເຄສແລ້ວ ຄະດີຂອງຊາວເກົາຫຼີ ໂດນພວກໄອ້ນັກຕົ້ມຕຸນ ພວກສະແກມເມີເນີ້ຍ ລັກພາຕົວໄປລຽກຄ່າໄຖ່ເນີ້ຍ ລ່າສຸດເນີ້ຍ 300-400 ຄະດີແລ້ວພີ່ນ້ອງ. ກໍຄືຕອນນີ້ທາງການເກົາຫຼີໃຕ້ກໍຄືບໍ່ຍອມ ແລ້ວກໍຊາວເກົາຫຼີໃຕ້ກໍຄືອອກມາປະນາມ ແລ້ວກໍທັງ ສສ ທັງ ສສ ຝ່າຍຄ້ານ ຝ່າຍລັດຖະບານເນີ້ຍ ຄືລົງມະຕິແນວດຽວກັນເລີຍ ຢູ່ໃນສະພາ ຄືໃຫ້ໃຊ້ການທະຫານແທນການທູດ. ກໍຄືຖ້າກຳປູຊາບໍ່ມີປະສິດທິພາບ ຫຼືວ່າບໍ່ສົນໃຈໃນເລື່ອງການດູແລປະຊາຊົນຂອງຊາວເກົາຫຼີ ກໍຄືເກົາຫຼີໃຕ້ກໍຄືຊິມາຈັດການເອງ ຫຼືບຸກກຳປູຊາໄປເລີຍ ປະມານນີ້ນະ. ເພາະວ່າໜຶ່ງຄືເກົາຫຼີໃຕ້ເພິ່ນໄດ້ຊ່ອຍແຕ່ລະປີນີ້ເປັນປະເທດຫຼັກໆທີ່ຊ່ອຍເຫຼືອກຳປູຊານະ ຊ່ອຍເຫຼືອທັງ ຊ່ອຍເງິນທັງ ODA ໃຫ້ປະເທດກຳປູຊາ ຄືໃຫ້ມາເລື່ອງທາງການແພດ, ການກະເສດ, ການສຶກສາ ແລະ ເລື່ອງຕ່າງໆເນາະ ທີ່ກຳປູຊາໄດ້ຮັບຈາກເກົາຫຼີໃຕ້ ກໍຖືວ່າມະຫາສານແຕ່ລະປີ. ແຕ່ວ່າເວລາປະຊາຊົນເກົາຫຼີໃຕ້ຖືກທຳຮ້າຍ ຖືກລັກພາຕົວ ທີ່ກຳປູຊາກໍຄືແບບສົນໃຈນະ ເຮັດແບບວ່າເໝືອນກັບລ້ຽງຢາຄົນໄຂ້ນະ ບໍ່ຈິງຈັງ ເຮັດເພາະວ່າ ເພາະມັນມີຂ່າວດັງ ກໍອອກໄປຈັບແຄ່ຄົນສອງຄົນສາມຄົນ ແລ້ວກໍພໍປ່ອຍໄປເນາະ. ກໍເລີຍຕອນນີ້ກໍເລີຍມີບັນຫາ ເຮົາຊິໄປຕິດຕາມກັນເບິ່ງເນາະວ່າມັນຊິເປັນຈັ່ງໃດເນາະ ສຳລັບເກົາຫຼີໃຕ້ກັບກຳປູຊາ. ຕອນນີ້ກໍເລີ່ມແບບປະເດັນຮ້ອນແລ້ວ ກຳປູຊາເນີ້ຍ ເພາະວ່າມັນມີບັນຫາແລ້ວຫຼາຍໆຢ່າງ ບໍ່ແມ່ນແຕ່ປະເທດເກົາຫຼີໃຕ້ເນາະ ມັນມີຫຼາຍປະເທດ ຫວຽດນາມ, ອິນໂດເນເຊຍ, ຟີລິບປິນ. ລ່າສຸດກໍເຫັນມີບັດໄອ້ພາສປອດໄທນຳເນາະ ທີ່ວ່າຢູ່ໃນຖັງຂະຫຍະແລ້ວໄປເຈີພາສປອດເນີ້ຍ ກໍຈະມີທັງຂອງໄທ ຂອງຫຼາຍໆປະເທດທີ່ນັກທ່ອງທ່ຽວທີ່ເຂົ້າໄປເນາະ ກໍບໍ່ຮູ້ວ່ານັກທ່ອງທ່ຽວກຸ່ມນັ້ນນະ ຊິໂດນຫຍັງກໍບໍ່ຮູ້ ແຕ່ວ່າອາດຊິໂດນຍຶດພາສປອດ ແລ້ວເອົາພາສປອດມາໂຍນຖິ້ມເນາະ ທີ່ວ່າມີຂ່າວທີ່ວ່າເຫັນພາສປອດເຕັມພື້ນເລີຍອະ. ອັນນີ້ກໍໜ້າເປັນຫ່ວງເນາະ ບໍ່ຮູ້ວ່າຄົນກຸ່ມນັ້ນຢູ່ຈັ່ງໃດກິນຈັ່ງໃດ ບໍ່ຮູ້ວ່າໂດນລັກພາຕົວ ຫຼືວ່າໂດນບັງຄັບໃຊ້ແຮງງານ ຫຼືວ່າໂດນຄ້າປະເວນີ. ອັນນີ້ມັນຫຼາຍໆຢ່າງເນາະ ມັນແບບ ຄືຄັນຊິເວົ້າກໍທາງການກຳປູຊາເຂົາບໍ່ຈັດການແບບຈິງຈັງ ເໝືອນທຳແບບພໍມີບັນຫາແບບເລື່ອງດັງແດ່ກໍອອກໄປທຳ ອອກໄປທຳ ພໍມັນງຽບກໍປ່ອຍ. ມັນເໝືອນກັບເຂົາອາດຊິມີສ່ວນ ໄດ້ສ່ວນເສຍກັບເລື່ອງພວກເນີ້ຍ ພວກສະແກມເມີເນີ້ຍ ກໍຖືວ່າເຂົາມີສ່ວນໄດ້ສ່ວນເສຍ ເຂົາກໍເລີຍແບບບໍ່ປະຕິບັດການທີ່ແບບຈິງຈັງ ບໍ່ເດັດຂາດນະ. ເຮົາຊິມາເບິ່ງນຳກັນເນາະພີ່ນ້ອງເນາະ ວ່າຕອນຕໍ່ໄປມັນຊິເປັນຈັ່ງໃດ ປະເທດກຳປູເຈຍ ໃນເລື່ອງນັກທ່ອງທ່ຽວເກົາຫຼີໃຕ້ໂດນລັກພາຕົວເນີ້ຍ ເຂົາຊິເຮັດຈັ່ງໃດ ແລ້ວມັນຊິເກີດຫຍັງຂຶ້ນໃນປະເທດກຳປູເຈຍເນາະ. ດຽວຄລິບໜ້າດຽວຊິມາເລົ່າໃຫ້ຟັງອີກເນາະພີ່ນ້ອງເນາະ. ກໍຂໍຄຳວ່າສະບາຍດີ ສະຫວັດດີຄັບ.